ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། རྒྱ་གར་རི་ཁག་སོ་སོའི་ནང་ལ་དྭགས་པ་མི་མང་གྲངས་ཀ་མང་པོའི་ནང་ཁ་ཏེ་ཡོད་མཁན་གུན་ལ་དྭགས་ལ་ལོག་སྟེ་ཁྱོང་ཅེས་སི་ཕིའ་ལས་ཁྲིར་གུན་ཙམ་མཚན་ཉིད་མེད་པ་ཧྲུལ་ལེན་ཅིག་ཏང་ཨིན་ནོག། ཀོ་བིད་19ནི་བརྟག་དཔྱད་ལ་བཀལ་མཁན་སེམ་པལ་114དང་འཕྲོད་མཁན་ཚང་མའི་རི་པོརྚ་གུན་ནེ་གེ་ཊིབ་བིང་སྟེ་ཨིན་ནོག། ཡང་ལོག་ཌའུན་ནི་རིང་ལ་ཟོ་ཇི་ལ་བརྒྱུད་དེ་ཊྲག་དང་ཊེང་ཀར་རི་ནང་ལ་དྭགས་ལ་གོས་རི་ཁག་ཅན་ནི་ཅ་ལག་གུན་ཁྱོང་དུས་ITBPཕྱོགས་ནེ་སྲུང་སྐྱོབ་བི་གྲ་སྒྲིག་མཛད་དེ་ཨིན་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་ཉམ་པོ། ལ་དྭགས་པ་རྒྱ་གར་རི་ཁག་སོ་སོའི་ནང་ཁ་ཏེ་ཡོད་མཁན་གུན་ལ་དྭགས་ལ་ལོག་སྟེ་ཁྱོང་ཅེས་སི་ཕིའ་ལ་དྭགས་གཞུང་མངའ་སྡེ་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་མཚན་ཉིད་མེད་པ་ཕྱག་ལས་མཛད་དེ་ཅིག་ཏང་ཡོད་དེ་ཨིན་ནོག། བེས་པ་གུན་ལ་དྭགས་ལ་ཁྱོང་ཅེས་སི་ཕིའ་ལམ་བར་ལ་བེས་པ་གུན་ནི་ཕིའ་གྲང་ས་དང་དོན་ཏང་རྒྱལ་ཁག་སོ་སོ་ནེ་སྐྱེལ་འདྲེན་ནི་ཕིའ་གནང་བ་ལེན་ཅེས་ཐེ་ཏེ་ལས་ཀ་ཟུག་ཞིག་ཨིན་ནའང་ཏེ་གུན་གྲུབ་སྟེ་བེས་པ་གུན་ཁྱོང་ཅེས་བློ་ཁེལ་ཐུབ་པ་ཅོ་ཅེས་ལ་ཚ་ནེ་རིང་ལའང་ལས་བྱེད་པ་གུན་ནི་ཕྱག་ལས་མཛད་དེ་ཨིན་ནོག། འི་ཐོག་ག་རྒྱང་མཐོང་ཁང་དང་གཞན་ལ་དྭགས་སི་མི་ཌི་ཡ་གུན་ཚན་ལ་ཕྱག་ལས་གང་ཤན་མཛད་མཁན་གུན་ནི་རྒྱུས་ཅོ་ཅེས་དང་འབྲེལ་ཏེ་ཁོང་གུན་དང་ཐུག་སྟེ་ཨིན་པིན། དུས་ལ་ཁ་ཏེ་མཁན་ལ་དྭགས་པ་གུན་ཁྱོང་ཅེས་སི་ནང་ང་ལས་ཁྲིར་ཀ་ཟུག་རིགས་ཧྲུལ་ལིན་ཡོད་དེ་སྐོར་ལ་ཁག་ཁུར་པ་དཔོན་པོ་ཟ་ཀིར་ཧུ་སེན་ནི་ཟུག་མོལ་ལ་མཛད། डेवलपमेंट काउंसिल्स के जो फैसिलिटेशन ऑफिसेस हैं, वहाँ से जो हमें कंपाइल होकर रिपोर्ट आता है, 5 बजे के करीब, कौन से पैसेंजर जो है कहाँ से आना है, कौन से पैसेंजर ग्रुप्स को बस चाहिए और कौन से जो जम्मू से जो प्राइवेट व्हीकल्स वगैरह हमने एलो किए हैं, तो इनका लिस्ट जो है 5 बजे तक यहाँ आते हैं। तो इस वक्त हमारे जो ऑफिसर्स बैठे हैं यहाँ पे यूटी सेक्रेटेरिएट के या डिवकॉम ऑफिस के, तो ये सब ये थोड़ा बहुत कंपाइल करके डिफरेंट जो नोडल ऑफिसर्स के यहाँ पे भी कुछ दो चार नोडल ऑफिसर्स हैं, उनसे जो मिले हुए जो लिस्ट को फॉर्मली एक प्रॉपर फॉर्मेट में डाल के हम जो है रेस्पेक्टिव स्टेट से जहाँ से आना होगा जिसको, वहाँ के नोडल ऑफिसर्स और वहाँ के रेस्पेक्टिव, मिसाल, कश्मीर की बात करूँ तो डिविजनल कश्मीर से और डिविजनल जम्मू से अगर आना है तो डिविजनल कमिश्नर जम्मू से हम टेक अप करते हैं। ཨིན་ན་ཙོགས་ལ་ཨིན་ན་དོན་ས་གུན་དང་བེས་པ་གུན་ནི་སྐྱེལ་འདྲེན་ནི་ཐོག་ག་ལས་ཁྲིར་གུན་ནི་སྐོར་ལ་ཁག་ཁུར་པ་དཔོན་པོ་ཕུན་ཚོགས་དབང་མོའང་ཤད་མཛད་དེ་ཨིན་པིན། སའུཐ་ཨིན་ཌི་ཡའི་ནོ་ཌལ་ཨོ་ཕི་སར་ཙོགས་པིན་ཧ་ལ་ལེ། ཨིན་པ་སང་ཁོང་བས་ན་སྐྱོད་ཅེས་མ་དཀགས་པོ་ཆ་ཅེས་དུག་ཧ་ལ་ལེ། ཏེ་ན་ཕིའ་དག་ས་ང་ཡ་རེལ་ཝེས་གུན་ལ་ལེ་ཊར་བྲིན་ཅིག་ཡང་ཇེ་སེ་ནཱག་པུར་ཨིན་ནོག་ཕོར་ཨེག་ཛམ་པལ་ཡང་པུ་ནེ་བེང་ལོར་ཨིན་ནོག་པ་ལེ། ཁོང་ཚང་མ་ལ་ང་ཡ་ཨེབ་ལི་ཀེ་ཤན་བྲིས་ཀྱི་ཡོད་ཡ་ལེ། ད་ཁོང་ནེ་ཊྲེན་ཅིག་བཏང་ན་ནི་ཏེ་ནེ་མི་ཚང་མ་ང་ད་ཊྲེན་པེ་ན་ཨི་ཝེ་ཀུ་ཨེཊ་ཅོས་ཏེ་ཁྱོང་ཟ་ཅེས་ཀ་ས། མ་ལབ་ཉི་མའི་ནང་ཀོལས་མང་པོ་སླེབས་དུག་གི་ཇབ་ཏག་ང་པུ་ར་ལས་པོ་ལས་ཐག་ཆད་དེ་ང་མ་ལབ་པུ་ར་པྲོ་སི་ཇར་བོ་ཚར་ཏེ་མ་ནེ་ང་ཁང་པ་ཆ་ཅེས་ཆ་མི་རུག་ཡ་ལེ། ཏེ་ནེ་ཨིན་ན་ཨི་དོ་རན་བེ་ན་ད་ཨིན་ན་ལོག་ཌའུན་སོང་ཏེ་ནེ་ང་ད་ཀོ་བིཌ་དི་པྲོབ་ལེམ་གུན་ནི་བཞག་སྟེ་ང་ད་ཨིན་ཙམ་ཅིག་མི་ཕི་ལོག་ཁ་ཏེ་ཡོད། ཁོང་གུན་ནི་མ་ནེ་ཨིམ་པེ་ཤེན་དུག་པ་ཀི་ཙམ་ཕོན་ནི་ཀ་ང་ཡ་མགྱོགས་པོ་མ་ལབ་ཡོང་ཅེས་རག། ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཅང་ཅོ་མི་རུག་ཧ་ལ་ཡོད། ཨེཌ་མི་ནིས་ཊྲེ་ཤན་ནི་མ་ནེ་ཉིད་བཏང་སེ་དུག་ཅི་དོང་མིན་ད་མིན་དང་ཟེར་དུག་ཡ་ལེ། ད་ཏེ་ཚང་མ་མ་ལབ་ཡ་ཟ་ཅན་པོ་ང་ཡ་མ་ད་མགྱོགས་ས་རིག་ཅོ་ཅེས་ལ་ས་ལ་མ་བརྩོན་འགྲུས་ཅོས་ཏེ་ཅོ་ཅེས་སི་ཀོ་ཤིཤ་ཅོ་ནང་ཡོད། ལེ་ཀིན་ང་ད་དག་ས་ང་ཇེ་སེ་ཀི་ཨུ་ཏར་པར་དེཤ་ཨུ་ཏར་ཁཱནཌ་བི་ཧར་ནང་ཝེསཊ་བེང་གོལ་སི་ཊེཊས་གུན་ནི་ནོ་ཌལ་ཨོ་ཕི་སར་ཨིན་ཡ་ལེ། ད་ང་ད་གར་ཝལ་ནང་ང་ཨུ་ཏར་ཁཱནཌ་བེ་ཆ་ཅིག་ཨོལ་རེ་ཌི་ཨ་ཀ་ནེ་ཕིངས་ཏེ་ང་ད་ཇམ་མུ་ཨ་ལེབ་ཚར་ཏེ་ཡ་ལེ། བི་ཧར་ནེ་ང་བེ་ཆ་ཅིག་དེ་རིང་ཇམ་མུ་ནེ་བིང་སྟེ་ད་ལེ་ཨ་ཟུག་སི་ཊཱཊ་སོང་ཏེ་མུབ་མེནཊ་བོ། བ་ཀི་ང་ཨུ་ཏར་པར་དེཤ་ཡང་དེ་རིང་གོ་མེནཊ་ཡང་ང་དུ་བ་ར་སེ་ཊྲཱན་སི་པོར་ཊེ་ཤན་ཕེ་སི་ལི་ཊེ་ཤན་ཅོ་ཅེས་སི་ཕིའ་ང་རི་ཀུ་ཨེསཊ་ཀལ་ཏེ་ཡོད། ཏེ་ན་ཙོགས་ལ་ཝེསཊ་བེང་གོལ་ལ་ང་རི་ཀུ་ཨེསཊ་ཀལ་ཏེ་ཡོད་ཡ་ལེ་ཀི་ཕྲུ་གུ་གུན་ནེ་ཙམ་ཅིག་རིན་ཅན་དུག་ཧ་ལ་བས་པོ་ཕེར་བོ་མ་ཀོསཊ་ལི་དུག། ཏེ་ཕིའ་ང་ད་ཊྲཱན་སི་པོར་ཊི་ཕྱོགས་སེ་ང་ད་ཡང་ཙེ་ཅིག་གོ་མེནཊ་ཏེ་ང་ད་ཀོ་པ་རེཊ་ཅིག་ཅོ་ཉན་ན་ཟེར་ཏེ་ང་དེ་རིང་ཡང་རི་ཀུ་ཨེསཊ་ཅིག་ཀལ་ཏེ་ཡོད་ཡ་ལེ། ཏེ་ན་ཙོགས་ལ་ཡང་ང་ད་ཕི་ལོག་ཁ་ཏེ་ནེ་མི་ཚང་མའི་ཕིའ་ང་ད་ཨོན་ལའིན་ང་ད་ཡང་རེ་ཇིས་ཊྲེ་ཤན་ཅོ་ཅེས་སི་ཕིའ་ང་ཏི་ཀ་ནེཀ་ལ་དྭགས་ཟེར་ན་ང་ད་ཝེབ་སའིཊ་ཅིག་སོ་མ་ཅིག་ང་ད་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཕྱོགས་ནེ་ང་ཏི་དག་ས་འགྲུལ་ལེ་ནང་ལོན་ཆ་ཅོས་ཏེ་ཡོད་ཡ། ལ་དྭགས་དབུས་གཞུང་མངའ་སྡེའི་ཌི་བི་ཞ་ནལ་ཀ་མི་ཤི་ནར་སྭ་གཏ་བི་སྭ་སི་ལ་དྭགས་དབུས་གཞུང་མངའ་སྡེ་དང་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ལ་དྭགས་པ་ཁ་ཏེ་མཁན་བེས་པ་གུན་ལ་དྭགས་ལ་ཁྱོང་ཅེས་སི་ཕིའ་ལས་ཁྲིར་གུན་ནི་སྐོར་དང་ཡང་ཨི་ཐོག་ག་ད་རུང་ཀ་ཟུག་ལས་ཁྲིར་རིགས་ཧྲུལ་གོ་ཤེས་ཡོད་དེ་སྐོར་ལ་ཤད་ཛད། तो हर जगह ही हो रहा है। Every state we have around 15 nodal officers looking into various states. Their work is divided among, you know, into various states. So they are constantly in touch with the state nodal officers of the other states and also the people who are living there and who want to come back. So it's a constant process. So groups are being formed, buses are being arranged. We are getting the list from the LAHDCs, we are getting the list directly from the nodal officers also. So, and then our nodal officers coordinate with the various state agencies, fix up buses, you know, other parameters are also worked out, and then we approach for, you know, for permits, and as soon as the permits are allocated, then we get the buses. So that whole process keeps on and it goes on, and then we have to listen to various grievances. Somebody is, you know, more hard pressed to come back. So accommodating everybody in the limited kind of passes that we get from various states, and then we have this restrictions of, you know, facilities within the state of J&K at the Zojila Pass. All those things have to be coordinated. Our village teams go to the households, they go and tell them that you have to be in home quarantine, then other mechanisms are put in place. So all those things are going on. So everybody is working, not only my office, everybody. The DCs are working, his office, their officers are working, people are, all nodal officers are working, people. ཡུལ་གང་པོའི་ནང་ཀོ་བིད་19 ནི་ནད་ཡམས་རྒྱས་ཏེ་ཡོད་མཁན་པའི་བཞག་སྟེ་འཇིགས་པ་གུན་ནང་ངི་ནང་བོར་ཏེ་གཞུང་ཚད་གྲ་སྒྲིག་པའི་ཕྱོགས་ནས་ཆོས་ཚོགས་མི་ཚོགས་ཤེས་ལ་བཀའ་ཁྱབ་སྤེལ་ཏེ་ཡོད་མཁན་ནང་བཞིན་ད་ལོ་སྨོན་ལམ་ཆེན་མོ་ཚོགས་ཤེས་མ་ནོག། ཨིན་ནའང་ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཕྱོགས་ནས་སྤེལ་མཁན་གསར་སྤེལ་ཡི་གེ་ནང་བཞིན་དགོན་པ་ཚང་མའི་དགེ་འདུན་པ་ལྷན་རྒྱས་དང་བཙུན་མ་ལྷན་རྒྱས་ལ་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་རྒྱལ་དབང་རིན་པོ་ཆེ་གཙོས་པའི་ཆོས་བརྒྱུད་རིས་སུ་མི་ཆད་པའི་སྐྱབས་མགོན་རྣམས་སི་ཐུགས་སྨོན་ནང་བཞིན་ཀོ་བིད་19 ནི་ནད་ཡམས་འཇོམས་ཏེ་འཛམ་གླིང་ནས་མེད་མཁན་ཆ་ཅེས་སི་ཕིའ་རང་རང་ངི་གྲྭ་ཤག་ག་བཞུགས་ཏེ་སྨོན་ལམ་གང་མང་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཟླ་བ་བོ་ང་ཏང་བོད་ཟླ་བ་གསུམ་པ་ནོག། བོད་ཟླ་བ་གསུམ་པ་ཨེ་ཞག་ག་གསུམ་པའི་དེ་ནས་ 21 ནས་ 25 བར་ཉི་མ་ལྔའི་རིང་ང་ཏང་ལ་དྭགས་སི་སྨོན་ལམ་ཆེན་མོ་ཟེར་དགེ་འདུན་ཕལ་ཆེར་སྟོང་ཕེད་དང་གཉིས་ཙོགས་ཤིག་ཞལ་འཛོམས་མཛད་དེ་དགེ་འདུན་དང་བཙུན་མ་དེ་ནས་ང་ཏང་ཡི་ཆོ་གའི་ནང་སྨོན་ལམ་ཚོགས་ཅེས་སི་དེ་ནས་ང་ཏང་ཚིག་ལི་ཡོད་དེ་ནོག། སོང་པ་སང་དེ་ད་ལོ་ང་ཞེ་ཞུ་ཞེས་དེ་ད་ལོ་སྨོན་ལམ་ཚོགས་ཅེས་པོ་ང་ཏང་ཤོལ་འོས་ཏེ་ནོག། ཅིའི་ཕིའ་ཞུ་ན་ཉེ་ཞ་ཚང་མ་ཐུགས་རྒྱུས་སུ་ནོག། འཛམ་བུ་གླིང་ན་ནད་ཡམས་ཅིག་འཕེལ་ཏེ་ཡོད་དེ་ནོག། དེ་ནད་ཡམས་འཕེལ་ཁན་ལས་ཡར་ཏེ་དེ་ནས་མི་ཚང་མ་འཛོམས་མི་བཅུག་ཅིག་སོང་པ་སང་ད་ལོ་དེ་སྨོན་ལམ་པོ་ང་ཏང་ཚོགས་ཅེས་མ་ནོག། དེ་སྨོན་ལམ་ཡིན་ན་ང་ཏང་འཕགས་པ་བཟང་སྤྱོད་སྐྱོར་ན་ནོག། འཕགས་པ་འཇམ་དཔལ་སྨོན་ལམ་སྐྱོར་ར་ནོག། དེ་ནས་སྤྱོད་འཇུག་གི་སྨོན་ལམ་བྱམས་སྨོན་དང་བསམ་ལྷུན་དང་སྒྲོལ་མ་འབུམ་ཐེར་དང་དེ་ནས་བཀའ་འགྱུར་ལོ་བཀའ་འགྱུར་རེ་ཞལ་ཕྱེ་ཅེས་དང་དེ་ནས་འབུམ་རེ་ཞལ་ཕྱེ་ཅེས་སོགས་དེ་ནས་བསམ་ཡིན་ཁྱ་བསྟན་པའི་སྦྱིན་བདག་ཚང་མས་དེ་ནས་བསམ་དོན་ཇི་བཞིན་དུ་འགྲུབ་ཡིན་ཞིག་ན་ཡིན་ནོག། འཛམ་གླིང་གང་པོའི་ནང་ཀོ་རོ་ན་བྷའི་རས་སི་བཞག་སྟེ་འཇིགས་པ་གུན་འཇོམས་ཅེས་ལ་ལྷ་བྲག་ལྷ་དབང་ཕྱུག་གི་ལུང་བསྟན་སལ་ཁན་ནང་བཞིན་ལ་དྭགས་ནང་ཚོགས་སི་གྲ་སྒྲིག་མཛད་དེ་གླེ་རྩེ་མོའི་རི་ཀ་རི་བོའི་བསང་མཆོད་དང་སྤི་ཏོག་དགོན་པའི་དཔལ་ལྡན་ལྷ་མོའ་གསོལ་ཀ་ཕུལ་ལ་མཛད་དེ་ཨིན་ནོག། ལ་དྭགས་ནང་ཚོགས་སི་ཁྲི་པ་པི་ཊི་ཀུན་བཟང་ངི་ཟངས་དཀར་དགོན་པའི་དགེ་འདུན་པ་གུན་ལ་ཞུ་བ་ཕུལ་ཁན་ནང་བཞིན་རི་བོ་བསང་མཆོད་རྒྱས་པ་ཞིག་ཕུལ་ལ་མཛད་དེ་ཨིན་ནོག། ཡང་རི་བོ་བསང་མཆོད་དེ་གྲ་སྒྲིག་ལ་དྭགས་ནང་པའི་ཚོགས་འདུ་སི་བུ་མོ་དང་གཞོན་ནུ་ཡན་ལག་གི་མཛད་དེ་ཨིན་ནོག། དེ་རིང་ལ་དྭགས་ནང་པའི་ཚོགས་འདུ་སི་དེ་ནས་ང་ཏང་པེ་རེནཊས་དེ་ནས་ང་ཏང་ནང་པའི་ཚོགས་འདུ་སི་ཝུ་མེནས་ཝིང་དེ་ནས་ཡུཐ་ཝིང་ཚང་ཀའི་དེ་ནས་ང་ཞའི་ཨི་ཀ་རྩེ་མོའི་ཀ་ང་ཞའི་ཨི་ཀ་ཞི་བའི་བསང་མཆོད་ནང་ང་ཞའི་བསང་སི་ཨི་ཀ་ང་ཞའི་གྲ་སྒྲིག་མཛད་དེ་ཡོད་ཅུ། དེ་ནས་དེ་ན་ཙོགས་ལ་དེ་ནས་སྤི་ཏོག་ག་དེ་ནས་དཔལ་ལྡན་ལྷ་མོའི་མགོན་ཁང་དེ་ནས་ང་ཏང་ཁྲིམས་བཅོལ་ནང་ཨ་ཀ་གསོལ་ཀ་སི་ང་ཞའི་གྲ་སྒྲིག་མཛད་དེ་ཡོད་ཅུ། དེ་ནས་ཨི་ཚང་མ་ང་ཏང་དེ་ནས་དག་ས་ལ་དྭགས་གང་པོའི་ནང་དེ་ནས་ང་ཏང་འཛམ་གླིང་གང་པོའི་ནང་དེ་ནས་རྒྱ་གར་གང་པོའི་ནང་དེ་ནས་དག་ས་ང་ཏང་ཀོ་བིད་19 ཞུ་ཁན་ནི་ང་ཏང་ནད་ཡམས་པོ་ང་ཏང་ཚར་བཅུག་ཅེས་སི་ཕིའ་ཡུ་འཇམ་བཅུག་ཅེས་སི་ཕིའ་དེ་ནས་ཁག་ཅན་ཅོས་ཏེ་དེ་ནས་དེ་རིང་ཨི་ཀ་ང་ཏང་བསང་ནང་བསང་མཆོད་ནང་དེ་ནས་གསོལ་ཀ་ནང་དེ་ནས་ང་ཏང་ཨ་ཟུག་ཚང་མ་དེ་རིང་ཨི་ཀ་གྲ་སྒྲིག་མཛད་དེ་ནོག། དེ་ནས་ཞི་བའི་བསང་མཆོད་ནང་དེ་ནས་གསོལ་ཀ་དེ་ནས་ཁྲིམས་བཅོལ་དེ་ནས་ཨི་ཀ་ཟངས་དཀར་དགོན་པའི་དགེ་འདུན་ཚང་མ་ནང་དེ་ནས་སྤི་ཏོག་ནང་དེ་ཚང་མ་ལ་ང་ཞ་ཕུལ་ཡིན་ནི་ཡ་ལེ། དེ་ནས་ལོ་མ་ས་ནས་ལོ་གཞུང་ང་ཞ་ཞི་བའི་བསང་མཆོད་ཨ་མ་ཚོགས་པ་ནས་ཚོགས་ནས་མ་ལོ་གཞུང་ཕུལ་ལ་ནོག་ཡ་ལེ། དེ་ནས་ད་ལོ་དང་ང་ཞ་ཅག་ང་ཞ་ར་ཡིན་ན་ཟེར་ཡང་མོ་བ་ལེ་ཀ་ནས་ཨ་མ་ལེ་ཡོད་ལ་གཟིགས་པ་སང་ན། དེ་ན་མ་ལ་ང་ཞ་བིང་སྟེ་དེ་ནས་སུ་སྟེ་དེ་ནས་ང་ཞ་དང་ཨི་ཟུག་ཟ་དེ་ནང་དེ་ནས་ང་ཞ་དེ་རིང་ཨི་ཀ་རྩེ་མོ་ཕུལ་ཏེ་ཡ་ལེ། དེ་ནས། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་ཀོ་ཝིཌ་19འི་སྐོར་ལ་གསར་སྤེལ་ཡི་གེ་སྤེལ་མཁན་ནང་བཞིན་མདང་ཀོ་ཝིཌ་19འི་བརྟག་དཔྱད་ལ་བཀལ་མཁན་ནི་སེམ་པལ་114ཁམས་བདེ་ལས་ཁུངས་འ་འཕྲོད་དེ་ཨིན་ནོག། ཡང་སེམ་པལ་ཚང་མའི་རི་པོརྚ་ནེ་གེ་ཊིབ་ཡང་ན་ཀོ་ཝིཌ་19འི་ནད་འབུ་སྦྱར་ཏེ་མེད་མཁན་བིང་སྟེ་ཨིན་ནོག། འི་སེམ་པལ་གུན་ནི་ཁྲོད་གླེ་རྫོང་ངི་སེམ་པལ་48དང་སེམ་པལ་66གུན་ཀར་གིལ་རྫོང་ནེ་ཨིན་ནོག། ཁ་ལ་ཙེ་ཅེག་པོསྚ་ཏེ་ཀ་ཇམ་མུ་ནེ་བེས་པ་653ལེབ་བ་ཅིག་ཁམས་བདེ་ལས་ཁུངས་སི་ལས་བྱེད་པ་གུན་ནི་ཀོ་ཝིཌ་19འི་སི་ཀྲི་ནིང་ཅོས་ཏེ་ཨིན་ནོག། བེས་པ་གུན་ནི་སི་ཀྲི་ནིང་ཅོ་ཅེས་ཉི་མའི་ཆུ་ཚོད་2:30ནེ་འགོ་འཛུགས་སོང་སྟེ་མཚན་ནི་ཆུ་ཚོད་12:15འི་ཀ་ཚར་ཏེ་ཨིན་ནོག། ཡང་ཀར་གིལ་ལི་ནང་ཧོ་ཊེལ་ལི་ནང་ཀོ་རན་ཊིན་ལ་བོར་ཏེ་ཡོད་མཁན་མི་ཟླ་40ཞག་མ་14ཀོ་རན་ཊིན་ནི་དུས་ཚོད་ཚར་ཏེ་དེ་རིང་རང་རང་ངི་ཁང་པ་སྐྱོད་ཅེས་ལ་གནང་བ་སལ་ཏེ་ཨིན་ནོག། ཏུར་ཏུག་རྫོང་ཁག་ཡར་རྒྱས་ཀའུན་སིལ་ལི་ཁྲི་པ་གུ་ལམ་ཧེ་དར་རི་ལ་དྭགས་དབུས་གཞུང་མངའ་སྡེའི་ཌི་ཝི་ཤ་ནལ་ཀ་མི་ཤ་ནར་ལ་ཕྱག་བྲིས་ཤིག་བྲིས་ཡ་མཛད་དེ་ཏུར་ཏུག་ཡུལ་ལྗོངས་སི་ནད་པ་མང་པོ་ཞིག་ཅན་དི་གར་ལ་ཁ་ཏེ་ཡོད་མཁན་གུན་གནམ་གྲུ་བརྒྱུད་དེ་སྐྱེལ་འདྲེན་ཅོ་ཅེས་ལ་ཞུ་བ་ཕུལ་ཏོག། ཨིན་ན་ཙོགས་ལ་བོག་དང་བི་མངའ་སྡེའི་དབུ་སྐྱོང་གུ་ལམ་ཧུ་སེན་ནི་ལ་དྭགས་དབུས་གཞུང་མངའ་སྡེའི་ཌི་ཝི་ཤ་ནལ་ཀ་མི་ཤ་ནར་རི་མཚན་ནི་ཀ་ཕྱག་བྲིས་ཤིག་ཕུལ་ཏེ་བོག་དང་ངི་སྒམ་ཡུལ་ལི་མི་མང་ཀ་གུན་ཅན་དི་གར་རི་ནང་ང་ཁ་ཏེ་ཡོད་ཁོང་གུན་རང་ཡུལ་ལ་གནམ་གྲུ་བརྒྱུད་དེ་ཁྱོང་ཅེས་དང་འབྲེལ་ཏེ་འདོད་དོན་མཛད་དེ་ཨིན་ནོག། མཉམ་པོ་ཁོང་ངི་ཏེ་བེས་པ་དང་སློབ་ཕྲུག་ཀ་གུན་བས་བརྒྱུད་དེ་གླེ་ཡ་ཁྱོང་མཁན་གུན་ལ་ནུབ་ར་མ་ཀ་ལ་གླེ་ཡ་ཀོ་རན་ཊིན་ཅོ་ཅེས་ལ་འདོད་དོན་མཛད་ཏོག་ཅིག་ཕིའ་ཞུ་ན་གླེ་ནང་ང་གྲ་སྒྲིག་གུན་ནུབ་ར་དང་སྤེས་ཏེ་མང་ང་ཡོད་དེ་ཨིན་མཁན་ནི་སྐོར་ལ་ཕྱག་བྲིས་སི་ནང་ང་ཤད་ད་མཛད་དེ་ཡོད་དེ་ནོག། ཀོ་ཝིཌ་19འི་ནད་ཡམས་མི་དུས་སྐབས་ཟུར་པོ་དང་ལོག་ཌའུན་བོར་ཏེ་ཡོད་དེ་རིང་ལ་བོག་དང་སྒམ་ཡུལ་ལི་མི་མང་གུན་ནི་ཕིའ་དགོས་རིགས་ཁག་ཅན་ནི་ཅ་ལག་གུན་ཏུར་ཏུག་པ་མོ་ཧམ་མད་ཨེ་ས་མ་ཧེ་སྐྱེལ་འདྲེན་མཛད་དེན་ཞིག་དང་ཨིན་ནོག། ཁོང་ངི་ལོག་ཌའུན་ནི་རིང་ལ་སྒམ་ཡུལ་པ་གུན་ནི་འདོད་དོན་ནང་བཞིན་དགོས་རིགས་ཁག་ཅན་ནི་ཅ་ལག་གུན་སྐྱེལ་ཅེས་སི་ཕིའ་བོག་དང་ཨེ་དང་བི་མངའ་སྡེའི་དབུ་སྐྱོང་འགོ་པ་དང་ཡུལ་མི་ཚང་མས་ཐུགས་རྗེ་ཆེ་ཞུ་རུག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཅ་ས་གནས་སི་སྤྱི་འཐུས་བསྟན་འཛིན་ལགས་པའི་གསར་སྤེལ་ཡི་གེ་ཞིག་སྤེལ་མཁན་ནི་ནང་ང་ཀར་གིལ་རང་སྐྱོང་ཚོགས་པའི་ཕྱོགས་ནེ་ཟངས་དཀར་རི་སློབ་ཕྲུག་གུན་ནི་ཀ་ཡ་ཕེས་ཆ་རུག་ཟེར་ཏེ་ཉེས་འགེལ་བཀལ་ཏེ་ནོག། གསར་སྤེལ་ཡི་གེ་ནང་བཞིན་ཁོང་ངི་འི་དོན་རྩེ་ཐོག་ག་ཀར་གིལ་ལི་སྡེ་དཔོན་ལ་ཧྲུག་ཞི་མཛད་དེན་ཅིག་ཀར་གིལ་ཕྱོགས་ལ་ཇམ་མུ་ནེ་བས་26ཡོང་མཁན་ནི་ནང་ནེ་ཟངས་དཀར་པ་སློབ་ཕྲུག་གུན་ནི་ཕིའ་བས་གཅིག་མ་གཏོགས་མ་བཏང་མཁན་བེ་ཀ་སྐྱོ་མོ་ཅོ་འ་མཛད་ཏོག། ཡུལ་གང་པོའི་ལྡན་ནེ་ལོག་ཌའུན་ནི་རིང་ལ་ཟོ་ཇུ་ལ་མོ་ཊོར་འཁོར་ལོ་ཆ་ཡོང་བའི་ཕིའ་ཕེ་ཏུས་ཨའི་ཊི་བི་པི་འ་ཊྲག་དང་ཊེང་ཀར་གུན་བརྒྱུད་དེ་ལ་དྭགས་ལ་ཟབ་ཐུང་ངི་ཅ་ལག་ཁྱོང་ཏུས་སྲུང་སྐྱོབ་བཏང་ཅེས་སི་ཁག་བཀལ་ཏེ་ཡོད་དེ་ནོག། སྔོན་ནེ་ཞག་20ནེ་ཕར་ལ་ཨའི་ཊི་བི་པི་ཕྱོགས་ནེ་ལ་དྭགས་ལ་ཟབ་ཐུང་ངི་ཅ་ལག་དང་གཞན་ཅ་ལག་གུན་ཁྱོང་ཏུས་ཊྲག་900ལྷག་ཙམ་ཞིག་སྲུང་སྐྱོབ་བི་གྲ་སྒྲིག་དམ་པོ་ཅོས་ཏེ་ལ་དྭགས་ལ་བདེ་མོ་དང་མཉམ་པོ་འཇིགས་རི་མེད་པ་ལེབ་བཅུག་ཅེས་སི་ནང་ང་རོགས་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་རྒྱ་གར་རི་ཁག་སོ་སོའི་ནང་ང་ཁ་ཏེ་ཡོད་མཁན་གུན་ལ་དྭགས་ལ་ཁྱོང་ཅེས་སི་ཚིར་ཀ་གུན་ནི་དོན་རྩ་ཕིང་ང་མཛད་དེ་ནོག། ཀོང་རེས་སི་ཁྲི་པ་གཞོན་པ་ཀེབ་ཊེན་བཀྲ་ཤིས་ཚེ་འཕེལ། ལ་དྭགས་རང་སྐྱོང་ཚོགས་པའི་མི་མཐུན་པའི་སྡེའི་དབུ་སྐྱོང་འགྱུར་མེད་རྡོ་རྗེ་དང་ནུབ་ར་བློག་ཀོང་རེས་ཀ་མི་ཊི་ཁྲི་པ་བསོད་ནམས་སྟོབས་ལྡན་གུན་ནི་སྔོན་ལ་བེས་པ་གུན་ནི་ཐོ་བཅོས་ཏེ་ཡོད་མཁན་ནང་བཞིན་ལ་དྭགས་ལ་ཁྱོང་ཅེས་སི་ཕིའ་འདོད་དོན་མཛད་དེ་ནོག། ཚང་མ་ཕྲུ་གུ་ཚང་མས་མ་ན་ཡིན་ནའང་ཀམ་པེ་ནན་མང་པོ་འདུག། ཅི་ཡ་ཞུ་ན་ཁོང་ཨ་ཀ་པེ་ནེ་མེད་པ་ནོག། མང་པོ་ཀ་པེ་ནེ་ཡོད་ཀྱག། མང་པོ་ཀ་པེ་ནེ་ཡང་མེད་པ་སང་ཨ་ཀ་པེ་ནེ་ཁྱེར་ན་ཨ་ནེ་ཀ་ཁོང་ཨ་གོ་མ་ཇ་མ་ཅོས་སེ་བཏང་དགོས་འདུག་ཟེར་རེ། ཁོང་ཚང་མའི་ཕྱོགས་ན་ཨི་ཟུག་ཤི་ཀ་ཅིག་འདུག། ཅི་ཡ་ཟེར་ན་པེ་ནེ་ཨ་ནེ་ཀ་གཏོང་། ཨི་ཀ་སླེབས་ཏེ་ན་ང་ཞ་དེ་ནེ་ཨི་ཀ་ད་ཅང་པོ་ལོབ་ལམ་ཆ་ཆ་མི་ནག། ང་ཅེ་རི་ནང་ཁམས་པའི་ཀ་སླེབས་ཏེ་ཕ་མ་ཡོད་ས་ས་ཀ་སླེབས་ཏེ་ང་ཞ་སུའི་ཀ་ན་ཁྱོངས་སེ་ཡང་བཏང་ཉན་ཆ་ནོག། ཉེ་ཞ་ཞུ་བ་ཡིན་ང་ཅེ་ཕྱོགས་ན་ཅི་ཙམ་ཐུབ་ཨ་ནེ་ཀ་པེ་ནེ་བཏང་སེ་ཁྱོངས་ངོ་། སུ་སུ་ཨ་ཧག་ཡོད། དོ་ངེ་ཞེ་བོ་ཚིག་ཅོས་སེ་ཡོད་དོ་ག་ཟུག་བ་བཏང་ཅན། དོ་ཨ་ནེ་ཀ་བཏང་ན་ཨིན་ནི་ཚང་མ་མ་བདེ་མོ་སྐྱེ་ར། ནུབ་ར་ལྗོངས་སེ་བེས་པ་ནང་ང་ཏང་ནད་པ་སི་ཊུ་ཌེནཊ་རྒྱ་གར་ལ་ཁ་ཏེ་ཡོད་མཁན་ཚང་མ་ཉན་ན་ཙམ་ཉན་ག་ད་རེས་ཁོ་རང་ང་ཏང་ཅན་ཌི་གར་ནང་ཐོ་ཡེ་སེ་ག་བརྒྱུད་དེ་དག་ས་ཐུབ་པ་དེ་ཡ་ཚིར་ཀེ་བརྒྱུད་དེ་ནོག། དེ་ས་པོ་ཁྱོང་བཏང་ན་ནུབ་ར་པ་འོ་ན་ཡི་ཁ་གདོང་ལས་ཡང་དཀའ་ངལ་བར་དོ་ཁྱེར་ན་མེད་མཁན་ཆ་ཆ་ནོག། ང་ཞ་ཀོང་རེས་པར་ཊི་ཕྱོགས་ནས་དག་ས་ང་ཏང་དེ་ནས་རང་ཐག་ཝོ་ལན་ཊི་ཡར་ལི་དེ་ནས་ང་ཡིན་ན་ཀེར་ཡུ་ནིཊ་ཅིག་དེ་ང་ཏང་ཨེས་ཨེལ་ཨེམ་ཧོས་པི་ཊལ་ནང་དེ་ནས་ང་ཏང་དེ་མན་པ་ང་ཏང་གའུ་གའུ་ཡིན་ན་ཀ་པེ་ཤེན་ཀུན་ཀ་ནད་པ་ཀུན་ང་ཏང་དེ་ནས་ང་ཏང་མན་དོ་ན་འགྲོ་དེ་ཀུན་བདེན་པ་ང་ཏང་ཉོ་ཆ་སེ་ཕི་ཡ་ལས་སྐྱོད་ཐུབ་པ་མེད་ན། དེ་ནས་ང་ཞེ་དེ་ལིསྚ་ནན་ཏེ་ན་དེ་ནས་ང་ཞེ་ཕི་རི་སར་ཝིས་ཨ་ལ་ཕི་རི་སར་ཝིས་ང་ཞེ་ཌོར་ཊུ་ཌོར་ང་ཞེ་སྐྱལ་ཅེས་སི་ང་ཞེ་དེ་ནས་ང་ཏང་ཚིར་ཀ་ཞིག་བོར་ཏེ་ཡོད། དེ་ཐོ་རེ་ང་ཏང་ ཨིན་ན་གུན་དང་མཉམ་པོ་དེ་རིང་ཨིན་ན་སུལ་ཐོན་ཇུ་ལེ།